ཡ་ཇུ་ལེ་ཞུས་ཏེ་ནང་ཏེ་ནེ་ཡང་ང་ཏང་སྟོན་པ་ཐུབ་པའི་དབང་པོའི་ཏེ་ནེ་ང་ཏང་མཛད་པ་རྣམ་ཐར་ད་མདང་ང་ཏང་ཏེ་ནེ་ཅི་ཞུས་པིན་ཟེར་ན་རབ་ཏུ་བྱུང་བའི་མཛད་པ་ཏེ་ནེ་ད་ཅི་ག་དུམ་བུ་ཚར་ཏེ་ད་དེ་རིང་ཏེ་ནེ་ང་ཏང་དཀའ་བ་སྤྱད་པ་དང་ཏེ་ནེ་བྱང་ཆུབ་སྙིང་པོར་གཤེགས་པའི་མཛད་པ་ཞུས་ཏེ་ད་ལེ། འོ་ད་བདེན་པའི་ཏེ་ནེ་དཀའ་བ་སྤྱད་ད་མཛད་ཀྱག། འོ་ད་ཏེ་ནེ་ད་བྱང་ཆུབ་སྙིང་པོར་གཤེགས་པའི་མཛད་པ་ཞུ་ན་ད་སངས་རྒྱས་པའི་མཛད་པ་ཞུས་ཏེ་ཧ་ལ་ལེ། ད་ཏེའོ་ཙ་པིག་ཡོང་ཚེ་ནོག། ཨིན་ནའང་ད་དང་པོ་དཀའ་བ་སྤྱད་པའི་མཛད་པ་ནོག་ཧ་ལ་ལེ། འོ་ད་ཏེ་ནེ་ཅི་ཨིན་ཀྱག་ཟེར་ན་ད་བྱང་ཆུབ་སེམས་དཔའ་རྒྱལ་སྲས་གཞོན་ནུ་དོན་གྲུབ་ཏེ་ནེ་ང་ཏང་དག་ས་གཙང་པོ་ཏེ་ནེ་ནེ་ར་ཛ་ནེ་ཧ་ལ་ཨི་ར་ནེ་ར་ཛ་ན་ཞུ་ནོག་པ། ང་ཏང་ནེ་ར་ཛ་ན་ཞུ་རུ་ཧ་ལ་ནེ་ར་ཛ་ན་ཏེ་ནེ་ཐ་མ་གཙང་པོ་ནེ་ར་ཛ་ནེ་ཏེ་ནེ་ཐ་མ་ཕེབས་ཏེ་ཏེ་ནེ་ང་ཏང་བྱང་ཆུབ་ཤིང་དྲུང་ཞིག་གི་ཏུ་གོ་མ་ཧ་ལ་ལེ། ཏེ་ནེ་བྱང་ཆུབ་ཀྱི་ཤིང་ཞིག་གི་དྲུང་དུ་གོ་ནེ་དང་པོ་ཏེ་ནེ་ཅི་དོན་ཀྱག་ཟེར་ན་ཏིལ་ལི་འབྲུ་ཧ་ལ་ལེ་ཏིལ་འབྲུ། འོ་ད་ཏིལ་འབྲུ་དང་ཏེ་ནེ་འབྲས་སི་འབྲུ་རེ་རེ་ཙམ་སོལ་ལ་མཛད་པིན་མོལ་འདུག་བ། ཡ་ནི་འདོན་ན་མཛད་པིན་མོལ་འདུག་བ་ལེ། ཏེ་ནེ་སྟིང་ནེ་ཏེའང་ཀུ་ལེ་ཀུ་ལེ་ཨ་ལེ་ཏེའང་ཕང་ང་མཛད་དེ་ཏེ་ནེ་མ་ནེ་གསུང་ང་ཏང་པ་ཏེ་ནེ་ངག་བཅད་ད་མཛད་དེ་གསུང་ངེ་ཏེ་ནེ་རྒྱུད་ཚང་མ་བཅད་ད་མཛད་དེ་ལོ་དྲུག་རིང་དཀའ་བ་སྤྱད་ད་མཛད་པིན་མོལ་འདུག་བ་ལེ། དཀའ་བ་སྤྱད་ད་མཛད་དེ་ཏེ་ནེ་ཏིང་ངེ་འཛིན་ལ་བཞུགས་ཏེ་མ་ཏེ་ནེ་དཀའ་སྤྱད་ཧྲན་ཏེ་མཛད་དོ་བ་ལེ། ད་ཏེ་འོ་ན་ཏེ་ན་ནང་བཞིན་ཏེ་ནེ་དཀའ་བ་ཏེ་ནེ་སྤྱད་ད་མཛད་པ་སང་ཏེ་ནེ་ང་ཏང་ལྷ་དང་མི་ཏེ་ནེ་མ་ནེ་ཁྲག་ཁྲིག་12ཞུས་ཏེ། ཏེ་ནང་ཏེ་ནེ་མ་ནེ་བྱེ་བ་64ཟེར་ཏེ་ཏེ་ནེ་ང་ཏང་ཏེ་ཚང་མ་ཏེ་ནེ་ཐེག་པ་གསུམ་དུ་ཏེ་ནེ་སྨིན་བཅུག་ག་མཛད་དེ་པིན་མོལ་འདུག་བ་ད་ལེ། ཏེ་ནེ་ང་ཏང་ད་ཞུ་ཅེས་དོན་དག་པོ་ཏེ་ནེ་བདེན་པའི་ད་སངས་རྒྱས་ཀྱི་བསྟན་པའི་ནང་ང་ཏེ་ནེ་སངས་རྒྱས་སི་ཐེག་པའི་ནང་ང་འོ་ཏེ་ནེ་ང་ཏང་ཐེག་པ་གསུམ་ཞུ་ཅེས་པོ་ཉན་ཐོས་རང་རྒྱལ་བྱང་ཆུབ་སེམས་དཔའི་ཐེག་པའི་ནང་ཏེ་ནེ་ང་ཏང་ད་གོ་ད་མཛད་པིན་མོལ་ཁན་ཏེ་ཟུག་དག་ས་ང་ཏང་མཛད་རྣམ་ཡང་ནེ་ཡོད་དེ་ནོག་ཧ་ལ་ལེ། ཏེ་མ་ཚད་པའི་ཏེ་ནེ་ང་ཏང་ཕྱི་རོལ་པའི་དྲང་སྲོང་ཞུ་བ་ནོག། ད་ནང་པ་མེན་ཁན་ནི་དྲང་སྲོང་ཞུ་བ་ཙོགས་ནང་ཧ་ལ་ལེ། ད་ཏེ་ནེ་བདེན་པའི་ད་ཡི་བོ་ཀ་ང་ཏང་ཡང་ཏེ་ནེ་ལྷ་དང་མི་ཞུ་བ་ཅིག་ནང་ད་ཀ་ཟུག་ཞིག་ཨིན་ན་ཡང་། འོ་ད་ཏེ་ནེ་ཏེ་དུས་ལ་ཏེ་ནེ་ཕྱི་རོལ་པ་དག་ས་ང་ཏང་ཧིན་དུ་ཙོགས་ཀུན་ཡོད་དེ་ནོག་ལེ། ཡོད་པ་སང་ཏེ་ནེ་ཕྱི་རོལ་པའི་དྲང་སྲོང་འོ་ཏེ་ནེ་ས་ཡ་མང་པོ་ཞིག་ཏེ་ནེ་མ་ནེ་ད་ཁོ་རང་ཏེ་ནེ་ང་ཏང་བྱང་ཆུབ་ག་སྨིན་པར་མཛད་འདུག་བ་ལེ། ཏེ་ནེ་སངས་རྒྱས་སི་གོ་འཕང་ང་ཕེབས་ཅེས་སི་ཐབས་ལམ་མོ་ཐབས་ཟབ་མོ་སྟན་ན་མཛད་འདུག་བ་ལེ། འོ་ད་ཏེ་ནེ་ཙོགས་ལ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་རྒྱལ་སྲས་གཞོན་ནུ་དོན་གྲུབ་པའི་ཏེ་ནེ་དཀའ་ཐུབ་ཁོ་རང་ཨིན་ན་ཟོ་བ་ཏེ་ནེ་སྐུ་གཟུགས་ག་ཏེ་ནེ་ནགས་ཀྱང་ཀ་སྟན་ན་མཛད་དེ་ཅིག་ནང་ཏེ་ནེ་ཅང་མ་དོན་ན་བཞུགས་ཏེ་ཏེ་ནེ་མ་ནེ་སངས་རྒྱས་ཤེས་ཏེ་སངས་མི་རྒྱས་མ་ནེ་མི་རྒྱས་སོག་མོལ་ཏེ་ཧ་ལ་ལེ། སངས་ཏེ་ནེ་ཏེ་བོའི་ཏེ་ནེ་ནུས་པ་ཙོགས་པོ་ཏེ་ནེ་མ་ནེ་མི་རུག། ཏེ་སང་ད་ཏེ་ནེ་ང་ཏང་དབུ་མའི་ལམ་ཞུ་ནོག་ད་ལེ། ང་ཏང་ཏེ་ནེ་རྟག་པའི་མཐའ་དང་ཆད་པའི་མཐའ་གཞུང་དབུ་མའི་ལམ་ལ་བརྟེན་ཏེ་ནེ་སངས་རྒྱས་དགོས་སོ་ཐུགས་ལ་དགོངས་ཏེ་ཏེ་ནེ་ཕྱོགས་བཅུའི་རྒྱལ་བ་ཧ་ལ་ལེ་རྣམས་ཀྱིས་ཀྱང་ཏེ་ནེ་ང་ཏང་དཀའ་ཐུབ་ཏེ་ནེ་དཀའ་ཐུབ་ལ་བཞེངས་ཡང་མཛད་དེ་བྱང་ཆུབ་སྙིང་པོར་ཏེ་ནེ་སངས་རྒྱས་ཤེས་སི་ཏེ་ནེ་མཛད་པ་ཏེ་ནེ་སྟོན་དགོས་ཞེས་ཡང་ཡང་ཏེ་ནེ་སྐུལ་བ་ལ་བརྟེན་ཏེ་ཏེ་ནེ་ང་ཏང་ཏིང་ངེ་འཛིན་ནང་ནེ་བཞེངས་ཏེ་ཧ་ལ་ལེ། དག་ས་ང་ཏང་ལོ་དྲུག་དཀའ་བ་སྤྱད་ཚེ་ཡང་ནེ་ཏེ་ནེ་བཞེངས་ས་མཛད་དེ། འོ་ད་ཏེ་ནེ་ཞལ་ཟས་རགས་པ་ཙོགས་ཤིག་འདོན་ན་མཛད་དོ་ཧ་ལེ། ད་ཏེ་བོའི་ཏེ་ནེ་ང་ཏང་སྐུ་སྟོབས་ཀུན་ནང་ཙ་པིག་ཞིག་མདངས་སྐྱེད་ད་མཛད་དེ། འོ་ད་ཏེ་ནེ་ཆུ་བོ་ནེ་ར་ཛ་ནེ་ན་ཏེ་ནེ་སྐུ་ཁྲུས་མཛད་དེ། ཏེ་ནེ་ང་ཏང་ཕྱག་དར་ཁྲོད་ཀྱི་གོས་མོལ་ཏེ་ད་ཕྱག་དར་ཁྲོད་ཞུ་ན་ཀ་ཏོ་ཏེ་ནེ་ང་ཏང་ད་བདེན་པའི་ཨི་ཟུག་ཞུ་ན་དུར་ཁྲོད་ཀྱི་གོས་ཏེ་ནེ་ཏེ་བོ་འཁྲུ་བ་མཛད་དེ། འཁྲུ་བ་མཛད་དེ་ཏེ་ཟུག་གི་ཕྱག་དར་ཁྲོད་པའི་ན་བཟའ་ཞུས་ཏེ། ཏེ་ནེ་མ་ནེ་དག་ས་ང་ཏང་ཙོགས་ལ་སོ་མ་བཙེམས་ཏེ་མི་གོན་ཅེས་ཏེ་ནེ་ཕང་ང་མཛད་ཁན། འོ་ད་ཏེ་གུན་ཏེ་ནེ་པ་ལག་མོ་མཛད་དེ་འཁྲུ་བ་མཛད་དེ་ཏེ་ནེ་སོལ་པིན་མོལ་འདུག་བ། འོ་ད་ཏེ་དུས་སུ་ཏེ་ནེ་ང་ཏང་ཏེ་ཀ་ཏེ་ནེ་གྲོང་པའི་བུ་མོ་ཞིག་ཧ་ལ་ལེ། ཏེ་ནེ་བུ་མོ་ལེགས་སྐྱེས་མ་ཞུ་ཁན་བོ་དང་ཏེ་ནེ་དགའ་སྟོབས་མ་གཉིས་ཀྱིས་ཏེ་ནེ་ཚོགས་རྫོགས་ཤེས་སི་ཕི་ཡ་ཏེ་ནེ་ཁོང་ལ་ཏེ་ནེ་ཁོང་ནི་ཀ་ནེ་བསོད་སྙོམས་མཛད་པ་སང་ཏེ་ནེ་བུ་མོ་གཉིས་ཀྱིས་ཏེ་ནེ་ཏེ་བོ་ན་མིན་ཀྱག་ཟེར་ན་སྤི་དེར་ཟླ་བ། ཏེ་ནེ་ཡང་ན་ས་ག་ཟླ་བ་ཡ་ནི་བཞི་པའི་ཧ་བཞི་པའི་ནང་ཏེ་ནེ་ས་ག་ཟླ་བའི་ཏེ་ནེ་ཚེས་14ཉིན་ལ་ཏེ་ནེ་ང་ཏང་བ་ལང་1000གི་ཏེ་ནེ་འོ་མ། ཏེ་ནེ་ཏེ་བོའི་ཉིང་ཁུ་ད་མ་ནེ་བདེན་པའི་ད་ཧྲི་ཙོགས་པོ་ཧ་ལ་ལེ། ཏེ་ནེ་འབྲས་དང་། ཏེ་ནེ་ང་ཏང་སྦྲང་རྩིའི་འབྲས། ཏེ་ནེ་འབྲུ་བླུགས་ཏེ་ཏེ་ནེ་བཙོས་ཏེ་ཏེ་ནེ་མ་ནེ་འོ་ཐུག་འོ་མའི་ཐུག་ འོ་མའི་ཏེ་ནེ་འོ་ཐུག་གི་ཏེ་ནེ་སྦྲང་རྩི་ཅན་ཏེ་ནེ་ཕུལ་ལ་མཛད་དོག་ལེ། འོ་ད་ཏེའི་སྟིང་ནེ་ཏེའོ་འདོན་ན་མཛད་དེ་ཏེ་ནེ་སོལ་པོར་ད་འདོན་ཀ་ནེ་ཏེ་ནེ་ང་ཏང་འདོན་སྐྱོག་པོ་ཏེ་ནེ་ནེ་རན་ཇ་ནེ་ཆུའི་ནང་ང་ཏེ་ནེ་བོར་ར་མཛད་པ་ཏེ་ནེ་ཀླུའི་རྒྱལ་པོ་ཏེ་ནེ་ཀླུའི་རྒྱལ་པོ་ཏེ་ནེ་རྒྱ་མཚོས་ཏེ་ནེ་ཅི་མཛད་འདུག་ཟེར་ན་ཏེ་བོ་ང་ན་མཆོད་པ་ཕུལ་ཅེས་ཏེ་རྟེན་ཁྱད་པར་ཅན་ཐུགས་ལ་དགོངས་ཏེ་ཏེ་ནེ་ཁོ་ནེ་ཀླུ་ཡུལ་དུ་ཁྱེར་ཅེས་མཛད་ད་ཅིག་ནང་ཏེ་ནེ་བརྒྱ་བྱིན་མཁའ་ལྡིང་ཟེར་ཏེ་དག་ས་ང་ཏང་གླག་ཙོགས་ཤིག་ག་ཟུག་སྟེ་ཡོངས་ཏེ་ནང་ཏེ་བོ་ལྐོག་སྟེ་ཏེ་ནེ་རང་ངི་གཟུགས་སེ་ཏེ་ནེ་ཡང་ང་ཏང་བརྒྱ་བྱིན་ནི་གཟུགས་པོ་ཏེ་ནེ་33མ་ལྷའི་ཡུལ་ལ་ཁྱེར་ཏེ་ཏེ་ནེ་དག་ས་ལྷའི་ཡུལ་ལའང་ཏེ་ནེ་སོལ་པོ་རེ་ཏེ་ནེ་དུས་སྟོན་མཛད་དེ་ཏེ་ནེ་བདེན་པའི་ད་འདོན་སྐྱོག་གི་དུས་སྟོན་མཛད་དེ་ཏེ་ཟུག་བ་ཙུག་ག་མཛད་དེ་ཀྱག་གསུང་བ་མཛད་འདུག་བ། འོ་ད་ཏེ་ནེ་ཡང་ཏེ་ནེ་མ་ནེ་ད་ཏེ་ནེ་ཁྲི་ཙོགས་བཤམ་མ་མཛད་དེ་ཏེ་ནེ་ཀླུའི་བུ་མོས་ཏེ་ནེ་མཆོད་པའི་རྟེན་ཧ་ལ་ལེ་མཆོད་པའི་རྟེན་དུ་ཏེ་ནེ་ཀླུ་ཡུལ་དུ་ད་ཏེ་ཁོང་བཞུགས་ས་མཛད་ཀ་ནེ་ཏེ་ནེ་ཁྲིས་པོའང་ཀླུ་ཡུལ་དུ་གདན་དྲངས་པིན་ཏེ་ཟུག་ག་གསུང་བ་མཛད་འདུག་བ། ཀླུའི་བུ་མོ་གུན་ཨ་ཅེ་ཡ་འོ་ཏེ་ཀླུ་ཡུལ་ནེ་ཧ་ལ་ལེ་ཀླུ་ཡུལ་ལ་ཏེ་ནེ་གདན་དྲངས་པིན་ཞུ་རུ་བ། ད་ཏེ་ན་ཙོགས་ལ་ཏེ་ནེ་འོ་ཐུག་ཏེ་ནེ་ང་ཏང་འདོན་མ་ཚར་ར་ཏེ་ནེ་ཅབ་འདོན་ན་ཅིག་ནང་ཏེ་ནེ་སྐུ་ལུས་སྐུ་ནང་ཏེ་ནེ་ངན་དང་པ་དྲག་པོ་ཏེ་ནེ་མདངས་ཤན་དང་ཏེ་ནེ་མཚན་དང་དཔེ་བྱད་ཧ་ལ་མཚན་དཔེ་ལང་ཚོ་ཏེ་ནེ་མ་ནེ་མཛེས་ཤིང་ཏེ་ནེ་པ་འོད་འདོམ་གང་ཙོགས་པ་ཏེ་ནེ་སྐུ་ལུས་ལ་བདེན་པའི་ཏེ་ཟུག་ག་ཕེས་པིན་མོལ་འདུག་བ། འོ་ད་ཏེ་ནེ་ཀ་ནེ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་རྒྱལ་སྲས་གཞོན་ནུ་དོན་གྲུབ་ཏེ་ནེ་ད་སྔན་མེ་ཏེ་ནེ་སངས་རྒྱས་ཐམས་ཅད་ཏེ་ནེ་སངས་རྒྱ་བའི་གནས་ཟེར་ཏེ་ད་མངོན་པར་རྫོགས་པ་སངས་རྒྱ་བའི་ཏེ་ནེ་རྟགས་ཧ་ལ་ལེ། ཏེ་ནེ་ཀ་རྟགས་ལ་ཏེ་ནེ་དཀར་ཕྱོགས་ཀྱི་ལྷ་རྣམས་ཀྱིས་ཏེ་ཆུ་བོ་ནེ་ར་ཛ་ནེ་ག་ལ་མཛད་དེ་ཏེ་ནེ་ནུབ་ཕྱོགས་ན་ཏེ་ནེ་གནས་མཆོག་ང་ཏང་གནས་མཆོག་ཏུ་གྱུར་པ་དག་ས་ང་ཏང་རྡོ་རྗེ་གདན་ནི་ནོག་པ་ལེ། རྡོ་རྗེ་གདན་ལ་ཏེ་ནེ་ང་ཏང་དུས་གསུམ་ང་ལ་ཏེ་ནེ་འདས་མ་འོངས་ད་ལྟ་ཏེ་ནེ་སངས་རྒྱས་ཐམས་ཅད་ཏེ་ནེ་མངོན་པར་རྫོགས་པ་སངས་རྒྱ་བའི་གནས་ཡོད་པ་ཏེ་རུ་ཕེབས་ས་མཛད་དེ་ནེ་ཞུས་ཏེ་ཁོང་ལ་གསོལ་བ་བཏབ་པ་མཛད་དོ། ཏེ་ནེ་བྱང་ཆུབ་སེམས་དཔའ་རང་ཁོང་རང་ཡང་རྒྱལ་སྲས་གཞོན་ནུ་དོན་གྲུབ་ཀྱང་དེ་ལྟར་དགོངས་ཏེ་ཏེ་ནེ་ང་ཏང་དག་ས་བྱང་ཆུབ་སྙིང་པོར་ཕེབས་ཀྱག། ད་ཏེ་རུ་དག་ས་ང་ཏང་རྡོ་རྗེ་གདན་ནེ་ཏེ་ནེ་བྱང་ཆུབ་ཤིང་དྲུང་ཁ་དྲང་ང་ཕེབས་ན་ད་ཏེ་རུ་ཏེ་ནེ་བྱོན་པ་ན་ཏེ་ནེ་ང་ཏང་བྱང་ཆུབ་སེམས་དཔའ་ཏེ་ནེ་དག་ས་བྱང་ཆུབ་སེམས་དཔའ་ཏེ་ནེ་སྔོན་མ་ཏེ་ནེ་བྱང་ཆུབ་སེམས་དཔའ་ལ་ཏེ་ནེ་སྔོན་རྒྱལ་བ་རྣམས་ཀྱིས་ཏེ་ནེ་མངོན་པར་རྫོགས་པ་སངས་རྒྱས་ཟ་ནེ་ཏེ་ནེ་རྩྭའི་གདན་ཏེ་ནེ་རྩྭའི་བཞུགས་གདན་སྟེང་ཡང་བཞུགས་ཏེ་ན་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ལྷའི་ཏེ་ནེ་མ་ནེ་ད་བརྒྱ་བྱིན་ནི་ཏེ་ནེ་བྱང་ཆུབ་སེམས་དཔའི་དགོངས་པ་ཐུགས་ལ་དགོངས་ཏེ་ཏེ་ནེ་ད་སྔན་མའི་སངས་རྒྱས་ཐམས་ཅད་ཀྱང་ཏེ་ན་ནང་བཞིན་ཅིག་ཏེ་ནེ་རྩྭ་གདན་ལ་བཏིང་ང་མཛད་དེ་ཏེ་ཁེ་ཏོ་མངོན་པར་རྫོགས་པ་སངས་རྒྱས་པ་ནང་བཞིན་ཏེའོ་ཏེ་ནེ་གཞོན་ནུ་དོན་གྲུབ་ཀྱང་ཐུགས་དགོངས་ལ་ཐུགས་ཀྱི་དགོངས་པ་ཤར་རིན་ཤར་རིན་ཅིག་ན་འོ་ད་ཏེ་ནེ་བརྒྱ་བྱིན་གྱིས་ཏེ་བྱང་ཆུབ་སེམས་དཔའི་ཏེ་ནེ་དགོངས་པ་མཁྱེན་ན་མཛད་དེ་ཏེ་ནེ་རི་བོ་ཏེ་ནེ་སྤོས་ངད་ལྡན་པ་ཟེར་ནོག་ཧ་ལ་ལེ། ཏེ་ནེ་རི་བོ་སྤོས་ངད་ལྡན་པ་ནེ་ཏེ་ནེ་པད་བལ་ཙོགས་སེ་འཇམ་པའི་ཏེ་ནེ་རྩྭ་ཀུ་ཤ་ཁུ་རུ་ཅིག་ཏེ་ནེ་ཁྱོང་ང་མཛད་དེ་རང་ཉིད་ཏེ་ནེ་ཁོང་རང་ཏེ་ནེ་རྩྭ་ཚོང་པ་ཁྱེའུ་བཀྲ་ཤིས་གཟུགས་སུ་སྤྲུལ་ཏེ་ཞུ་བ་ནོག། ད་ང་ཏང་དག་ས་བརྒྱ་བྱིན་ཧ་ལ་ཁྱེའུ་བཀྲ་ཤིས་ཏེ་ནེ་གཟུགས་ལ་སྤྲུལ་ཏེ་ཏེ་ནེ་ཁོང་ལ་ཕུལ་ལ་མཛད་དོ། ཏེ་ནེ་བྱང་ཆུབ་སེམས་དཔའ་རྒྱལ་སྲས་གཞོན་ནུ་དོན་གྲུབ་པ་དད་པའི་ངང་ནེ་ཏེ་ནེ་འོ་ཏེ་རྩྭ་བོ་བསྣམས་ས་མཛད་དེ་ཏེ་ནེ་ཅི་གསུང་བ་མཛད་དོ། སླར་ཡང་ཏེ་ནེ་རྩྭ་ཚོང་ཁྱེའུ་བཀྲ་ཤིས་ཡ་ཏེ་ནེ་རྩྭ་སྔོན་སྔ་བ་ཏེ་རྩྭ་སྔོན་ཏེ་ཙོགས་གཟིགས་ཏོག་ལེ། ད་ཡིན་རྒྱུ་ཧ་ལ་གཟིགས་ས་མཛད་དེ་ཏེ་ནེ་ཏེ་བོ་གསུང་བ་མཛད་དོ། བཀྲ་ཤིས་རྩྭ་ནི་ང་ལ་མྱུར་དུ་བྱིན། དེ་རིང་ང་ལ་རྩྭ་ནི་དོན་ཆེན་གྱུར། དཔུང་དང་བཅས་པའི་བདུད་ནི་བཅོམ་ནས་སུ། བྱང་ཆུབ་དམ་པ་ཞི་བར་རེག་པར་གྱུར་མོལ་ཏེ། ད་ཁྱེད་རྩྭ་ཚོང་པ་ཨི་ཟུག་ག་ཡིན་ན་དག་ས་ང་ཏང་བརྒྱ་བྱིན་ཏེ་ནེ་རྩྭ་ཚོང་པ་ཁྱེའུ་བཀྲ་ཤིས་སྤྲུལ་ཏེ་ཏེ་ཟུག་མཛད་པིན་མོལ་ལ་ནོག། ཡིན་ན་ཡང་ད་ང་ཏང་དག་ས་ཏེ་ནེ་ད་ཏེ་བོ་ཏེ་ནེ་ང་ཏང་ཅིན་ཀྱང་ཐེག་པ་ཆེན་པོའི་ལུགས་སུ་ཏེ་ནེ་ང་ཏང་དག་ས་ཐེ་ར་ཝ་དའི་ལུགས་སུ་ཏེ་ནེ་བདེན་པའི་ད་རྩྭ་ཚོང་པ་ཁྱེའུ་བཀྲ་ཤིས་ཁོ་རང་ཏེ་ནེ་སྔོན་མ་ནེ་ཏེ་ནེ་ཡོད་ཁན་ནི་ཏེ་ནེ་ཚིར་ཙོགས་པོ་ཏེ་ཟུག་ཞིག་ཡིན་ཀྱག་ཧ་ལ། ཏེ་ནེ་ཅི་མོལ་ཏོག་ད་ཏེ་ཡིན་ནང་རྩྭ་ཚོང་པ་ཁྱེའུ་བཀྲ་ཤིས་ཡ་ཏེ་ནེ་བཀྲ་ཤིས་ང་དེ་རིང་ད་རྩྭ་བོ་མགྱོགས་ས་གཏོང་། དེ་རིང་ང་ཨི་རྩྭ་བོ་མ་དོན་དག་ཆེན་མོ་ཞིག་གྱུར་ཅེས་ཡོད། ཏེ་ནེ་དཔུང་དང་བཅས་པའི་བདུད་ཚང་མ་བཅོམ་མ་མཛད་དེ་ཏེ་ནེ་ང་དེ་རིང་ཨི་རྩྭའི་ཁེ་ཏོག་ག་ད་སངས་རྒྱས་ཀྱི་གོ་འཕང་མངོན་དུ་མཛད་ཅེས་ཡིན་མོལ་ཏེ་ཏེ་བོ་གསུང་བ་མཛད་དེ་ཏེ་ནེ་རྩྭ་ཚོང་ཁྱེའུ་བཀྲ་ཤིས་ཏེ་ནེ་པ་བདེན་པའི་རྩྭ་ཚོང་པ་ཁྱེའུ་བཀྲ་ཤིས་ཡང་ཏེ་ནེ་སྔོན་མ་ཁྱིམ་བདག་བློ་གྲོས་ཞུ་ཁན་ནི་སྐྱེ་བ་ ཏེ་ནེ་བླང་ང་མཛད་དེ་ཏེ་དུས་སུ་ཏེ་ནེ་ང་ཏང་སངས་རྒྱས་རྣམ་པར་གཟིགས་ཀྱི་ནོག་པ་ལེ། རྣམ་པར་གཟིགས་ཀྱི་དྲུང་དུ་ཏེ་ནེ་སྨོན་ལམ་བཏབ་པའི་ཏེ་མཐུ་ལ་བརྟེན་ཏེ་ཏེ་ནེ་བདེན་པའི་རབ་ཏུ་པད་དགའ་སྟེ་མ་ཧྲན་ཏེ་ཐད་དེ་ཏེ་ནེ་མ་ནེ་གཙང་སྔོན་པོ་ཏེ་ནེ་གཡས་སུ་འཁྱིལ་བ་ཞིག་ཏེ་ནེ་བདེན་པའི་ཏེ་ནེ་ང་ཏང་ཟོ་ར་ཡོང་ཙོག་ན་ཟོ་ར་ནང་ཏེ་བསླང་ང་མཛད་དེ་ཏེ་ནེ་རྒྱལ་སྲས་ཟོ་ར་ནང་མཉམ་པོ་ཏེ་ནེ་སྔ་མཛད་དེ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་རྒྱལ་སྲས་གཞོན་ནུ་དོན་གྲུབ་པ་ཕུལ་ཏེ་ཏེ་ནེ་རྩ་ཡི་བྱང་ཆུབ་འཆི་མེད་པ། སྔོན་གྱི་རྒྱལ་བའི་ལམ་ཐོབ་ན། ཡོན་ཏན་རྒྱ་མཚོ་ཁྱེད་བཞེས་སོ་མོལ་ཏེ་ཏེ་ནེ་ཕུལ་ལ་མཛད་ཀྱག་ཞུ་ནོག་ཧ་ལ། ཏེའོ་མོལ་ཏེ་ཏེ་ནེ་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཏེ་ནེ་བྱང་ཆུབ་ཤིང་ཡང་སྐོར་བ་ལན་བདུན་མཛད་དེ་ཏེ་ནེ་ཕྱག་འཚལ་ཏེ་ཏེ་ནེ་རྩ་ཡི་གདན་ཏེ་ཀ་མཛད་དེ་འོ་ད་སྔོན་བྱོན་ང་ལ་ཕེབས་ཀ་ནེ་ཏེ་ནེ་རྒྱལ་བ་སངས་རྒྱས་རྣམས་ཀྱིས་ཀྱང་རྗེས་སུ་བསླབ་པར་ཀ་ཟུག་ཁོང་ངི་ཏེ་ནེ་སློབ་པ་སློབ་གཉེར་མཛད་པིན། ཏེ་ནང་བཞིན་ཅིག་ཏེ་ནེ་ང་རང་ཏེ་ནེ་བྱང་ཆུབ་ཤིང་དྲུང་དུ་ཏེ་ནེ་རྩ་བྱང་ཆུབ་ཤིང་དྲུང་བའི་ཏེ་ནེ་རྩ་ཡི་རྩེ་མོ་རྣམས་ནང་དུ་བསྟན་ཏེ་ཏེའོ་ཏེ་ནེ་ཏིང་ངེ་མཛད་དེ་ཏེ་ཀ་ཏེ་ནེ་སྐྱིལ་མོ་ཀྲུང་སྤང་བཅོས་ཏེ་བཞུགས་ཏེ་ཏེ་ནེ་སྐུ་དྲང་པོ་བཞུགས་ཏེ་ཏེ་ནེ་དྲན་པ་མངོན་པར་དུ་བཞག་ག་མཛད་དེ་ཏེ་ནེ་ཞལ་བོ་ཏེ་ནེ་ཤར་ཕྱོགས་ཀ་གཟིགས་ཏེ། ཇི་སྲིད་སྡུག་བསྔལ་ཀུན་གྱི་མཐའ། ཏེ་ནེ་ཟག་ཟད་ཡང་དག་མ་ཐོབ་པར། དེ་སྲིད་ཐོག་གི་མཐར་གྱུར་ཀྱང་། སྐྱིལ་ཀྲུང་འདི་ནི་གཞིག་མི་བྱ་མོལ་ཏེ། ད་བདེན་པ་ཇི་སྲིད་ཏེ་ནེ་ཨི་སྡུག་བསྔལ་ཚང་མའི་མཐའ་བོ་མི་རྫོགས་མི་ཟད་དེ་བར་དུ་ཏེ་ནེ་དེ་སྲིད་བར་དུ་ང་མ་ནེ་སྐྱིལ་ཀྲུང་ངི་ཀ་ནེ་མི་ཞིག་མོལ་ལ་མཛད་དེ་ཏེ་ནེ་དག་ས་ང་ཏང་ཚེ་ཏེ་ནེ་ཕྱོགས་བཅུའི་རབ་འབྱམས་ཏེ་ནེ་བྱང་ཆུབ་སེམས་དཔའ་གྲངས་ལས་འདས་པ་མང་པོ་ཞིག་འདུས་ཏེ་ཏེ་ནེ་རང་རང་ངི་རྫུ་འཕྲུལ་གྱི་ཏེ་ནེ་རྣམ་པར་ཏེ་ནེ་སྤྲུལ་པ་མ་ནེ་འདྲ་མི་འདྲ་མཛད་དེ་ཏེ་ནེ་ཁ་ཅིག་གི་ཏེ་ནེ་མེ་ཏོག་གི་གཞལ་ཡས་ཁང་སྟན་ན་མཛད་དང་ཁ་ཅིག་གི་ལུས་ལ་ཏེ་ནེ་པད་ཁ་དོག་སྟོང་མ་ནེ་དོན་ན་ཙོགས་ཏེ་ནེ་ཉི་མ་ལྟ་བུ་ཏེ་ནེ་འོད་པ་ཏེ་ཟུག་རྒྱས་ཏེ་ཏེ་ནེ་ས་གཡོ་བ་དང་ཏེ་ནེ་རྒྱ་མཚོ་རྣམས་ཏེ་ནེ་རྒྱ་མཚོ་བཞི་ཡང་ཏེ་ནེ་པ་ནེ་རྒྱ་མཚོ་བཞི་ནེ་ཏེ་ནེ་པ་ནེ་སྤོས་ཆུ་ང་ཏང་རྒྱ་མཚོ་བཞི་ནང་ཏེ་ནེ་སྤོས་ཀྱི་ཆུ་འབེབས་པ་ནང་བཞིན་ཏེ་ནེ་རིན་པོ་ཆེ་མཆོད་སྡོང་འབུལ་ལ་ཙོགས་ཏེ་ནེ་བར་སྣང་ལ་པད་བདེན་པའི་གནས་ན་ཏེ་ནེ་ང་ཏང་མེ་ཏོག་གི་ཕྲེང་བ་དང་ཏེ་ནེ་པད་སྟོང་གསུམ་ཏེ་ཟུག་པ་གང་པ་ནང་བཞིན་གྱི་ཏེ་ནེ་ད་ང་ཏང་ཞུ་ཅེས་པོ་ཏེ་ནེ་མ་ནེ་འདྲ་མི་འདྲ་ཏེ་ནེ་ད་མཆོད་པ་ཕུལ་ལ་མཛད་པིན་མོལ་འདུག་པ། ཏེ་ནེ་ཏེ་ན་ནང་བཞིན་ཏེ་ནེ་དག་ས་ང་ཏང་ལྷ་ཡི་རྔ་བོ་ཆེ་པད་ལྷ་གུན་ནི་རྔ་བོ་ཆེ་ཏེ་ནེ་མ་ནེ་ཕྱོགས་བཅུ་ཀུན་ལ་ཁྱབ་པ་ཅིག་ཁྱབ་ཀ་ནེ་ཏེ་ནེ་སྐད་དང་ཏེ་ནེ་བྱང་ཆུབ་སེམས་དཔའ་སངས་རྒྱས་སོ་ཞེས་པ་ད་སྒྲ་ཆེན་མོ་ཏེ་ཟུག་ག་པད་སྐད་ཚང་མཐོན་པོ་མང་པོ་ཏེ་ནེ་ཕེབས་ཀ་ཡོང་བ་ཚུགས་ག་ལ། ཏེ་ནེ་ཏེ་ན་ནང་བཞིན་ཕྱོགས་བཅུའི་ཏེ་ནེ་ཞིང་རབ་འབྱམས་ནེ་ཏེ་ནེ་བཞུགས་པའི་སངས་རྒྱས་ཀུན་གྱིས་ཏེ་ནེ་ཕྱག་གཡས་བརྐྱངས་ཏེ་ཏེ་ནེ་ང་ཏང་ཅི་དེད་དཔོན་ཧ་ལ་དེད་དཔོན་ཆེན་པོ་རྒྱལ་གྱུར་ཅིག་ཟེར་གྱི་ནང་ད་པ་ཏེ་ནེ་ང་ཏང་ཞུ་ན་མ་ནེ་པད་སྐད་ཚང་མཐོན་པོ་ཧ་ལ། ཏེ་ལྟར་ཏེ་ནེ་ངོ་མཚར་བའི་ཏེ་ནེ་མཛད་པ་ང་ཏང་པད་མཛད་པ་རྣམས་ཏེ་ནེ་བདུད་སྡིག་ཏོ་ཅན་ཟེར་ཁན་པའི་པད་མ་བཟོད་ཀྱག་ཟེར་ནོག། ད་ཏེ་པད་དག་ས་ང་ཏང་ཟེར་ན་པད་དག་ས་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་པ་ད་ཏེ་ནེ་ང་ཏང་ཞེ་ས་དང་ཏེ་ནེ་པད་བསྟོད་པའི་ཏེ་ཟུག་ག་ཚིག་མང་པོ་ནམ་མཁའ་ནེ་ཡོང་བ་ཅིག་དང་ལྷ་དང་ཏེ་ནེ་ལྷ་མོ་དང་ཚང་མས་ཏེ་ནེ་བདུད་སྡིག་ཅན་ནི་པད་མ་བཟོད་ད་ཏེ་ནེ་བདུད་དི་དམག་མང་པོ་ཁྱོངས་ཏེ་ཧ་ལ་ལེ། ཏེ་ནེ་མ་ནེ་པད་མཚོན་ཆ་བརྒྱབ་སྟེ་ཏེ་ནེ་མཚོན་ཆའི་ཆར་ཕབ་སྟེ་ཧ་ལ་ལེ། ཏེ་ནེ་ཏེ་མཚོན་ཆའི་ཆར་པོ་ཚང་མ་མཚོན་ཆའི་ཆར་པ་མ་གྱུར་ར་ཏེ་མ་ནེ་པད་ཏེ་ཀ་ནེ་གྱུར་སོང་སྟེ་ཏེ་ནེ་མེ་ཏོག་གི་པད་ལྷ་འདྲེ་ཞུ་ན་ད་མེ་ཏོག་གི་ཏེ་ནེ་པད་གདུགས་རྒྱལ་མཚན་ཁང་བཟང་མ་ནེ་མཆོད་པའི་ས་འདྲ་མི་འདྲ་གྱུར་ཏེ་གནོད་པ་ཙ་པིག་ཞིག་ཡང་མ་ཚུགས་པ་ཅིག། ཏེ་ནེ་བདུད་དི་རིགས་རྣམས་ཀྱིས་ཏེ་ནེ་བྱང་ཆུབ་སེམས་དཔའི་ཕྱག་གཡས་པ་ཏེ་ནེ་པད་ཕྱག་གཡས་པ་རལ་གྲི་ཐོགས་ཏེ་ཏེ་ནེ་ཨི་ཟུག་ཅིག་ཡ་ཅུ་བ་ཅིག་ནང་ཏེ་ནེ་པད་འོ་ཏེ་ཅི་ག་སོང་པ་པད་འཁྲུལ་སྣང་ཙོགས་སེ་པད་ལྷོ་འོ་ཏེ་ང་ཏང་ས་མི་མ་ཡིན་པ་ད་དག་ས་ང་ཏང་བདུད་དམག་ཚང་མ་པད་ཏེ་ཀ་ནེ་ལྷོའི་ཕྱོགས་སུ་ཏེ་ནེ་པད་ཤོར་དགོས་པིན་མོལ་འདུག། ཡང་ཕྱིར་ལོག་སྟེ་ཡོངས་ཏེ་ཡང་བསྐྱར་ལོག་སྟེ་ཡོངས་ཏེ་ཏེ་མཚོན་ཆ་སྣ་ཚོགས་ཡོད་པད་ཏེ་ནེ་ང་ཏང་པ་ནེ་སེ་ར་ཙོགས་ལ་པད་ང་ཏང་སེ་ར་རུ་ཙོགས་ལ་ཏེ་ནེ་མ་དྲག་པོ་ཏེ་ནེ་ཕབ་ཀྱང་ཏེ་ནེ་ཏེ་ཚང་མ་ཏེ་ནེ་མེ་ཏོག་གི་ཕྲེང་བ་གྱུར་ཏེ་ཏེ་ནེ་བྱང་ཆུབ་ཀྱི་ཤིང་གི་པད་བྱང་ཆུབ་ཀྱི་ཤིང་ཡི་ཏེ་ནེ་མ་ནེ་རྒྱན་ཏོག་ག་མེ་ཏོག་པོ་ཚང་མ་བྱང་ཆུབ་ཀྱི་ཤིང་ཡི་ད་གཞོན་ནུ་དོན་གྲུབ་ཏེ་ནེ་ང་ཏང་དག་ས་བོ་དྷི་ཊི་རི་ནོག་པ་ལེ། བོ་དྷི་བྲཀྵ་ཏེ་མདུན་ལ་ཏེ་ནེ་པད་མེ་ཏོག་དང་ཏེ་ཟུག་ག་གྱུར་པིན་མོལ་འདུག། ཏེ་ན་ཙོགས་ལ་ཏེ་ནེ་བདུད་དཔུང་ཏེ་ནེ་མ་ལུས་པ་ཏེ་ཚང་མ་མ་ལུས་ས་པད་ཏེ་བདུད་དི་དཔུང་པོ་ཚང་མ་ཏེ་ནེ་བྱམས་དང་སྙིང་རྗེས་ཏེ་ནེ་བཏུལ་ལ་མཛད་དེ་ཏེ་ནེ་རྣམ་པ་ཐམས་ཅད་མཁྱེན་པའི་གོ་འཕང་མངོན་དུ་ མཛད་དེ་ཧ་ལ་ད་སངས་རྒྱས་ཀྱི་གོ་འཕང་མངོན་དུ་མཛད་དེ་དེ་ནས་སྐྱིལ་ཀྲུང་ཧ་ལ་ལེ་སྐྱིལ་ཀྲུང་དེ་ན་སྔོན་མ་ནང་བཞིན་སྐྱིལ་ཀྲུང་ང་བཞུགས་ཟིན་ཅིག་ནོག་པ། ཤིང་ཏཱ་ལའི་ཤིང་ཏཱ་ལ་ཟེར་ན་མ་ད་ཤིང་ཏཱ་ལའི་སྡོང་པོ་ཟེར་ན་མ་པ་ཆེན་མོ་དང་ཅིག་ཡ་ནོག། ལྟོས་ཙོགས་སེ་བདུན་ཙམ་དེ་ནས་ནམ་མཁའ་པ་ད་འཕགས་པིན་མོལ་འདུག་པ། ད་མ་ནི་ནམ་མཁའ་དེ་ནས་ཁེ་ཏོག་ག་ཕེབས་པིན་མོལ་འདུག་པ། དེ་ནས་ལམ་གྱི་རྒྱུ་བ་བཅད་དོ། དེ་ནས་སྡུག་བསྔལ་ཉེ་བར་ཞིའོ་མོལ་ཏེ་ད་བདེན་པའི་ད་ལམ་གྱི་རྒྱུ་བ་བཅད་དོ། ད་ཡང་ལམ་ང་དང་འཁོར་བའི་ནང་ཕེབས་ཤེས་སི་དེ་འཁོར་བའི་ནང་ང་དང་སྐྱེ་ཅེས་སི་ལམ་ཚང་མ་ལམ་མི་རྒྱུ་ཚང་མ་བཅད་དེ་དེ་ནས་སྡུག་བསྔལ་ཚང་མ་མེད་མཁན་མཛད་དོ། དེ་ནས་ཟག་པ་ཟད་དོ་མོལ་ཏེ་ད་ཡང་འཁོར་བའི་ནང་ཟག་འཁོར་བའི་ནང་ཡང་བསྐྱར་སྐྱེ་ཅེས་སི་དེ་ནས་ལས་ཚང་མ་ཟད་པིན་མོལ་འདུག་པ། དེ་ན་ནང་བཞིན་དེ་ནས་རྒྱལ་སྲས་སངས་རྒྱས་དང་དེ་ནས་རྒྱལ་སྲས་དེ་ནས་ལྷ་དང་བཅས་པའི་པ་ཆེ་བརྗོད་དེ་ན་དེ་ནས་བསྔགས་ཤིང་དེ་ནས་མེ་ཏོག་གཏོར་ཞིང་དེ་ནས་རིན་པོ་ཆེའི་དྲ་བ་དང་དེ་ནས་མཆོད་པའི་རྫས་སྣ་མིན་སྣ་ཚོགས་དེ་ནས་བྱང་ཆུབ་ཀྱི་དེ་ནས་པ་ལེགས་པར་བརྒྱན་ན་མཛད་དེ་དེ་ནས་གཞན་ནང་དེ་ནས་བྱང་ཆུབ་སེམས་དཔའ་དེ་ནས་ནམ་མཁའི་ཁམས་ཡོངས་པ་དེ་ནམ་མཁའི་ཁམས་ཚང་མ་གང་སྟེ་དེ་ནས་མངོན་པར་དེ་ཟུག་ག་དེ་ནས་བསྔགས་བརྗོད་མང་པོ་ཞིག་དེ་ནས་ཐོབ་པིན་མོལ་འདུག་པ། འོ་ད་འི་བོ་དེ་ནས་ང་དང་ཅི་ཡིན་ཀྱག་ཟེར་ན་འོ་ད་དེ་ནས་བདེན་པ་ད་དག་ས་ང་དང་གཞོན་ནུ་དོན་གྲུབ་པའི་དེ་ནས་དཀའ་བ་སྤྱད་དེ་དེ་ནས་བྱང་ཆུབ་སྙིང་པོར་གཤེགས་པའི་མཛད་པ་ད་དེ་འོ་ནོག་ཧ་ལ་ལེ། དེ་ནས་ཐོ་རེ་ང་དང་ད་ཅི་ཡོད་ཀྱག་ཟེར་ན་བདུད་བཏུལ་བ་དང་དེ་ནས་མངོན་པར་རྫོགས་པ་སངས་རྒྱས་སི་དེ་ནས་ང་དང་ཡང་མཛད་པ་ཙོགས་པོ་དེ་ནས་ཡང་ཞུ་ཅེས་ནོག། འོ་ད་དེའི་སྟེང་ནས་དེ་ནས་བདུད་བཏུལ་བའི་མཛད་པ་དེ་ནས་སངས་རྒྱས་པའི་མཛད་པ་དེ་ནས་ཆོས་འཁོར་བསྐོར་བའི་མཛད་པ་དེ་ནས་སྐུ་མྱ་ངན་ལས་འདས་པའི་མཛད་པ་ཞུས་པ། འོ་དེ་མཛད་པ་ཚང་ཀ་ང་དང་ཨ་ཅབ་ཐོན་ཏེ་སྟིང་པོ་ནས་དེ་ནས་ད་སྟོན་པའི་གཏད་རབས་བདུན་ཞུས་ཏེ་དེ་ནས་སངས་རྒྱས་བཅོམ་ལྡན་འདས་ད་དགོངས་པ་ད་དེ་ནས་ང་དང་ལེ་ལོ་ཅན་རྣམས་ཆོས་ལ་བསྐུལ་བའི་ཕྱིར། ས་ཕྱོགས་གྲོང་ཁྱེར་ས་གཞི་ཕྲ་མོ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ། དེ་ནས་མྱ་ངན་ལས་འདས་པའི་ཚུལ་བསྟན་ན་མཛད་དེ་སྟིང་ནས་དེ་ནས་སངས་རྒྱས་ཀྱིས་དེ་ནས་ད་ང་དང་ཁྲི་ཚབ་ཙོགས་པོ་ཁྲི་སི་ཚབ་ཙོགས་པོ་སུ་སུ་ཨ་དེ་ནས་གནང་ང་མཛད་ཀྱག། སྟོན་པའི་གཏད་རབས་བདུན་ཞུ་མཁན་པ་གནང་ང་མཛད་ཀྱག། འོ་ད་དེ་ནས་སྟོན་པའི་གཏད་རབས་བདུན་ནི་སྟིང་ནས་དེ་ནས་ང་དང་དག་ས་དེ་ནས་བཀའ་བསྡུ་དང་པོ་བཀའ་བསྡུ་གཉིས་པ་བཀའ་བསྡུ་གསུམ་པ་ཟེར་ཅིག་ན་དེ་ཟུག་ག་དེ་ནས་སངས་རྒྱས་སི་ཡང་གསུང་ཚང་མ་ལ་དེ་ནས་ཟུག་ག་པ་ད་མཉམ་མ་ཞུ་བ་ཚང་མ་ཚོགས་ཏེ་དེ་ནས་བཀའ་བསྡུ་དང་པོ་གཉིས་པ་གསུམ་པ་མཛད་ཀྱག། འོ་ད་དེའི་སྟིང་ནས་དེ་ནས་ང་དང་ད་ནཱ་ལེནྡྲའི་དེ་ནས་སྐོར་རི་ནང་དེ་ནས་ང་དང་ད་ནི་རྒྱ་གར་རི་དེ་ནས་ང་དང་པཎྜི་ཏ་ད་དེ་ནས་ང་དང་17་ཞུ་ནང་མི་འདུག་ཡ་ང་དང་རྒྱན་དྲུག་12་སི་དེ་ནས་སྐོར་ཉུང་ངུ་ཅིག་ཞུ་ཅེས་ནོག། འོ་ད་དེ་རྒྱན་དྲུག་12་སི་སྐོར་རི་ནང་འོ་ད་དེ་ནས་ང་དང་ནཱ་ལེནྡྲའི་དེ་ནས་བརྗོད་པ་བང་དེ་ནང་ནཱ་ལེནྡྲ་ཀ་ཟུག་ག་ཚུགས་པིན་དེ་སྐོར་བང་དེ་བའི་ནང་ཡོང་ཅེས་ནོག། ད་དེ་དེ་བར་དུ་དག་ས་ང་དང་ད་རུང་སངས་རྒྱས་ཀྱི་མཛད་པ་ཁ་ཅིག་ལུས་ཏེ་ཏོག། ད་ཡིའུ་བདེན་པའི་དེ་ནས་ང་དང་རྒྱ་མཚོ་ཡང་ནས་ཆུ་ཐིགས་ཙོགས་ཤིག། ད་བདེན་པའི་དེ་ནས་མདོ་རྒྱ་ཆེར་རོལ་བའི་ནང་དེ་ནས་ང་དང་ལ་ལི་ཏ་བི་སྟ་རི་ན་མ་དེ་ནས་ཧ་ལས་ཤེས་སི་དེ་ནས་མ་ནས་རྒྱས་པ་ཡོད་ཀྱག། འོ་ད་དེ་ཡུ་དེ་ནས་དག་ས་ང་དང་མདོར་བསྡུས་མདོར་བསྡུས་ཙོགས་ཤིག་དེ་ནས་ཞུས་ཏེ་ད་དེ་ནས་རྒྱས་པ་གཟིགས་འདོད་ཡོད་ན་འོ་ད་དེ་ནས་ང་དང་དག་སེ་ཆོས་ཀྱི་འཁོར་ལོ་གཏན་ལ་ཕབ་པའི་མདོ་ཙོགས་དང་དེ་ནས་དེ་ན་ནང་བཞིན་དེ་ནས་ང་དང་མདོ་རྒྱ་ཆེར་རོལ་བ་ཙོགས་དེ་གུན་ནི་ན་གཟིགས་ན་འོ་ད་དེ་ནས་མ་ཟབ་ཟབ་དང་མ་རྒྱ་ཆེན་མོ་ཡོད་ཀྱག། ད་དེ་ཚང་མ་མཁྱེན་དགོས་ཤེས་མ་ཁག་ཅན་ནི་ནོག་ཞུ་ཅེས་ཡིན། ད་ཨི་ཙམ་ཞིག་ཡིན། ཇུ་ལེ། དེ་ནས་ཚང་མ་ལ་དགོང་དྲོ་བདེ་ལེགས། བཀྲ་ཤིས་བདེ་ལེགས།